ဒီရက်မှာဝါဒကနာလေးတွေကိုပတ်သက်တာရှိနေတယ်။မတူညီတဲ့သဘောနဲ့ကနာလေးဆိုတာလောကမှာလူတွေနဲ့မတူညီတဲ့အနေအထားလေးတွေသဘာဝအဖြစ်ရှိလူများစုကမိမိတို့ဒီစိတ်ဘဝမှာကြုံတွေ့နေရတဲ့အရာတွေကိုအစင်ထောင်ရမလို့မြင်နေကြပြီပဲလို့
พอดีนะติญญายาถาได้ปุถุชนเจ้าท่าวราก็ไม่มีรู้ผิดไปเลยเป็ดตัวเลยไม่มีในอนิจจาอภิเมญนาตาวิปัสสนาทุกข์ไอ้อชุปุคคุเนี่ยมีมีรู้ยัดชิดทาได้บวชยัดชิดทาได้เฉยๆนี้ทุกข์ไปกองแล้วไปชันแล้วไปชันแล้วทุกข์อ่ะพี่ไม่อยู่ได้แล้วฉะนั้นอย่าว่าสิทีนี้เนี่ยยังทําได้ปุถุชนชันแล้วเลยฉะนั้นไม่ชินรู้สึกแล้วมีละแล้วก็ธรรมะนี้ก็กลุ้มผิดไปเลยด้วยชื่ออย่างตบาวะเตียะนี่ก็ผู้อลุไม่ไล่รู้ทุกตบาวะอะไรผิดတကယ်တော့ကိုလုံးလို့ဖြစ်ကြပါဦးဆိုင်ရဆိုင်ရသူ့အကြောင်းကိုလားအချင်းချင်းပေးနေလို့ဒီအကြောင်းချင်းဒီမျိုးဖြစ်တယ်ဆိုတာကိုကိုဟာကိုလုံးတဲ့ချင်းနေတယ်ပေါ့အဲ့ဒါလို့ချင်းချင်းယူဆတဲ့ကနေမတူထူးခြားတဲ့အနတ္တသဘောတရားကိုမြင်လာတဲ့အဝိပဿနာပဲပေါ့အဲ့တော့ဝိဆိုတာအများနဲ့သူကြည့်မှုမရှိတဲ့ပဿနာရှိတယ်ဆိုကလေးရဲ့ဝိသူချားတဲ့အနေထားလေးကိုရှုမြင်ဖို့ဆိုတဲ့ဒီအသိဉာဏ်တစ်မျိုးပါလက်တွေ့ချင်းသုံးပြီးတော့ဒီအသိဉာဏ်မျိုးရပါလာတဲ့ဌာမေယဒီဝိပဿနာဆိုတာဟာသမန္တူတွေကတော့ထင်ကောင်းထင်ရတယ်လေအများစုကထင်ရတယ်လေဝိပဿနာဆိုတာတရားလိုက်စားမှာတရားထုတ်တဲ့ပုဂ္ဂိုလ်တွေရှိတာတော့လည်းမဆိုင်ဘူးလို့သူတို့ထင်တော့တယ်။သာသနာတော်ကြီးနဲ့ကြုံတွေ့နေတဲ့အခိုက်အတန့်ရှိတယ်။ဒီလိုထူးခြားတဲ့အမြင်ကလေးမှမရတဲ့ပုဂ္ဂိုလ်ရှိတယ်။လူဘဝဖြစ်ရကြုံရဲ့သာသနာတော်ကြီးနဲ့ကြုံတွေ့ရကြုံရဲ့မှတ်တယ်။မှတ်ဘူး။လောကမှာလူတွေဟာနေတဲ့ပြသောတိဆိုတဲ့ဒီအလုပ်တွေတဲ့နေထိုင်နေကြဒါထူးခြားတဲ့ကိစ္စတော့ဘဝတစ်ခုရလာလို့ရှိရင်သူဘဝရပ်တည်ရဲ့လူတိုင်းလူတိုင်းချိုးစားကြလူတွေကနေမကားဘူးတရဝမှန်သမျှဘဝလေးတစ်ခုရလို့ရှိရင်ကိုယ်ဘဝရပ်တည်ရဲ့အတွက်ချိုးစားကြအကြည့်ပဲကောဒါထူးခြားတဲ့အချက်ကိုဆုံးနိုင်ဘူးအသက်ရှိဖို့အတွက်ဘာတွေလိုအပ်လဲဆိုရင်စားစရာလိုအပ်တယ်နေစရာလိုအပ်တယ်လူသားတွေကြောက်ဝတ်စရာဆိုတာလည်းလိုအပ်တယ်မကြမ်းမမှန်ရင်ဆေးဝါးဆိုတာလည်းလိုအပ်တယ်ဘဝရဲ့လိုအပ်ချက်ရိုးရာအဖြစ်ဘဝမှာရည်တည်နိုင်ဖို့အတွက်စားစရာရဲ့ဝတ်စရာရဲ့နေစရာရဲ့မကြမ်းမမှန်ရင်ဆေးဝါးဒါကလည်းဘာတော့မရှိဘူးဘုန်းကြီးတွေကြတော့ဒါကိုပစ္စည်းလေးပါလို့ခေါ်တာပဲလူတွေလည်းထားပါပဲပစ္စည်းလေးပါလူတွေဘဝရည်တည်နေကြတာစားစရာမရှိပဲရည်တည်လို့မရဘူးနေစရာမရှိရင်လည်းမဖြစ်ဘူးဝတ်စရာမရှိရင်လည်းမဖြစ်ဘူးဒါကြောင့်မို့လို့စားဝတ်နေရေးဆိုတာဒါကဘဝတစ်ခုမှာလူတိုင်းလူတိုင်းရိုးရာနေတဲ့လို့အဲ့တော့ရိုးရာလုပ်ငန်းလေးတွေပဲဘဝတစ်ခုအဆုံးသတ်သွားမယ်ဆိုရင်လူဖြစ်ကျိုးမနိုင်ဘူးလူဖြစ်ကျိုးမနိုင်ဘူးအဲ့တော့လူဘဝရရှိလာတဲ့အခိုက်အတန့်ကိုကြီးတဲ့ချူချားတဲ့အလုပ်တစ်ခုလုပ်နိုင်ရမှာပေါ့ကြီးတဲ့ချူချားတဲ့အလုပ်ဆိုတာစောင်းနေရေးဆိုတဲ့အလုပ်တွေမကဘူးအမြဲတမ်းချူချားတဲ့အသိဉာဏ်တစ်ခုရဖို့လိုတယ်။ညစာပြားကတက်တော်ရှိစေကြည့်လို့ပြိဋိဘဆန္ဒလေးအချိန်မှာသူပါဒဆိုတဲ့ပရိပိုက်ကြီးကိုပြောခဲ့တဲ့စကားလေးတစ်ခုရှိတယ်။ဒီဝိပဿနာရှင်းစေတဲ့ပဒ္ဒတိပြောထားတဲ့စကားတရားဓမ္မကိုရှာဖွေနေတဲ့မြစ်ကောင်းတရားဓမ္မကိုရှာဖွေလို့သိမြင်လာတဲ့မြစ်ပေါင်း52နှစ်အတွင်းမှာလည်း
วิปัสสนาเนี่ยก็ค้นได้ในปุถุชนน่ะตะบ้ามาไม่ใช่ยัสสาเมียตะบ้าก็ใช่พุทธะเจ้าเล่ห์เสร็จแล้วก็ภาษาเนี่ยที่จะมาสอนท่องกันเสียชีวิตนี่มันจะมาได้ภาษาเยอะมากตัวไอ้นี่ยอมยาสอนเสียชีวิตวิปัสสนาชื่อเสียงก็ค้นได้ပြောได้นะสอนသာမဏေအရှင်မလုံးဝမရှိဘူးတဲ့အနည်း52နှစ်ချင်းအဲ့တော့အနည်း52နှစ်ဆိုတာဘာလို့ပြောရတာလဲဘုရားကောင်းတော်တို့ထွက်ပြီးတော့တရားရှင်တာ6နှစ်အဲ့ဒီ6နှစ်အတွင်းမှာလည်းလက်ချလိုက်တာဝိပဿနာရှင်းတယ်ကိုမပြောနိုင်ဘူးဘုရားရှိဘူးဘုရားရှင်းတာပြီးတဲ့တော့50နှစ်မှာနဲ့တရားဓမ္မတွေလက်လက်ပေါ်ပြောတယ်ဘာသာရေးဆရာတွေမျိုးစုံနဲ့တွေ့တယ်6နှစ်နဲ့55နှစ်ပေါင်းလိုက်တော့52နှစ်အဲ့ဒီ52နှစ်တာကာလဓမ္မကိစ္စတွေဆောင်ရနေတဲ့အချိန်တွေမှာတဲ့ဟောဒီဝိပဿနာတရားရဲ့တသိတ္တေတာနေ့တောင်ဟောနိုင်တဲ့ပုဂ္ဂိုလ်ရှိပါဘူးသာသနာတော်ရဲ့ဘာသာရှိဆိုတော့ဒီဝိပဿနာရှင်းဖို့ကလူတိုင်းလူတိုင်းဆိုဘလောက်အရေးကြီးတယ်ဆိုတာကမှထင်ရှားတယ်ေဝိပဿနာတရားအရေးကြီးသည့်အတွက်ကြောင့်သမထတရားကိုမကျင့်ရဘူးလို့ပြောတာမဟုတ်ဘူးမြတ်စွာဘုရားကကျင့်ရမယ့်ဘာဝနာဆိုပြီးတော့နှစ်မျိုးဟောထားတယ်ဘာဝနာနှစ်မျိုးကသမထဘာဝနာဝိပဿနာဘာဝနာသမထဆိုတာအာယုန်လေးတစ်ခုပေါ်မှာစိတ်ကိုတည်ငြိမ်အောင်ထားတာသမာဓိသွန်အားတွေကိုထူထောင်တာသမထသမထရဲ့အကျိုးတရားကဘာလို့ဆိုရင်သမာဓိရှိပါသမာဓိရှိပါဝင်စားပြီးတော့နေမယ်ဆိုလို့ရှိရင်ချမ်းသာတယ်တေတာမချမ်းသာတယ်ဒါကြောင့်ဒိဋ္ဌာဓမ္မသုခဝိဟာရလို့ခေါ်တယ်နောက်တစ်ခုပွားများရမှာကဝိပဿနာวิปัสสนาเนี่ยอธิกถาราก็ปัญญาเว้ยไอ้ปัญญาเตียาโหปัญญาไตมะตาเนี่ยอวิชชาก็จ่อล้วนไปแล้ววิชชาဆိုแก่อติญญานียาเว้ยวิปัสสนาเนี่ยอโจเตียาก็ประมาณว่าแม่ผู้นิพพานเว้ยไอ้ตัวนั้นเนี่ยตัวตัวอโจเนี่ยตัวทีนี้ทุกตะลุงมาကျင့်ရမယ့်တရားတွေရှိတယ်အားလုံး။ဒါကြောင့်မလို့ဝိပဿနာအဖြစ်ကိုကျင့်တော့မယ်ဆိုလို့ရှိရင်တမထကိုအရင်ကျင့်ပြီးတော့ဝိပဿနာကိုနောက်မှကျင့်တဲ့ဤဒါကတနည်းအဲ့ဒါကိုစာလို့ပြောရင်တမထပုဂ္ဂိုလ်ကမှဝိပဿနာတမထရှိသွားရှိတဲ့ဝိပဿနာလို့ပြောတယ်သမထကိုရင်ကျင့်ပြီးတော့သမထအောင်တဲ့အခါသမထကလည်းဝိပဿနာကိုပြောင်းတဲ့အကျင့်သမထပုံပုံကမှဝိပဿနာမြတ်စွာဘုရားကျင့်သွားတဲ့ဝိပဿနာဟာသမထပုံပုံကမှဝိပဿနာပဲမြတ်စွာဘုရားအလောင်းတော်ဟာဘုရားဖြစ်ပြီးရောက်တာသမထပုံပုံကမှဝိပဿနာနဲ့ဘုရားဖြစ်သွားတာမြတ်စွာဘုရားအလောင်းတော်ဟာဘာကမ္မထာနဲ့ဘုရားဖြစ်တယ်လဲအာနာပါတ္တမထာနဲ့ဘုရားဖြစ်တယ်24နာရီပတ်လုံးဝိပိယနှကောင်းကရှုထုတ်ရှိုက်သွဲနေတဲ့ထွက်လေဝင်လေလေးပေါ်မှာအတုံးချပြီးတော့သမာဓိဆိုတဲ့သွားအားကြီးရအောင်လုပ်တဲ့ပညာဆိုတဲ့သွားအားကြီးရအောင်လုပ်တယ်သဘာဝကိုတုံးချတာပဲခုခေတ်မှာလောကီကလူတွေရောသဘာဝကိုသုံးချတာရှိလို့လားဆိုပါတော့ရေအားလေးရစ်ထုတ်တယ်လေအားလေးရစ်ထုတ်တယ်ဟုတ်ကဲ့ဟိုက်ဒရိုပါဝါဆိုရေစီးကြောင်းမှာထားပြီးတော့တရားစစ်ကြီးကိုထုတ်တယ်ရေအားလေးရစ်ထုတ်တယ်လေရဟတ်တွေကိုအသုံးပြုပြီးတရားစစ်ထုတ်တယ်အဲ့ဒီလိုပြင်ပမှာရှိတဲ့သွားအားတွေကိုသုံးပြုပြီးတော့လူမှာတန်ဖိုးရှိတဲ့အရာတွေကိုထောက်လို့တလို့ခွန်ကြီးတို့တွေနေ့စဉ်သက်ရှင်ဖို့အတွက်ရ
ชูทุ่งใช้ตื่นเนี่ยดีดีไม่ใช่หรอกครับไอ้นี่เลี้ยวต้องชะพญาลาวมาไอ้นี่เลี้ยวต้องชะเลยဖလေဝင်လေးလေးကိုတုံးချပြီးတော့သမာဓိစွမ်းအားတွေရအောင်ကျင့်တယ်။ထိုသမာဓိစွမ်းအားကိုအခြေခံပြီးတော့ဝိပဿနာကျင့်တယ်ကိုကျင့်တယ်။ကျင့်သည့်အတွက်ကြောင့်မဲ့ဖို့ဆက်တဲ့အောင်မြင်ပေါက်ရောက်ပြီးဘုရားဖြစ်ပြီးရောက်ပါလား။ဟောကုသတ္တမှာရှိတဲ့လေးလေးဟာခွန်ကြီးတို့တည်းကကြတော့ဘာပဲတုံးချတော့ဆိုသက်ရှင်ဖို့လေးအတွက်ပဲပေါ့လား။လေလေးကိုသုံးချပြီးတော့တရားအားထုတ်ဖို့ဆိုရင်အသက်ရှင်ယုံလေးအတွက်ပဲသုံးရတယ်။ဘာမှတန်ဖို့ရှိတော့ဘလောက်တန်ဖို့နေတော့။ဧရာဝတီကြီးကြီးစီးနေတယ်။ဧရာဝတီကြီးရဲ့ရေကြီးကိုသုံးပြုပြီးတော့တရားစစ်တာအားဖြင့်အထုံးနိုင်လို့ဆိုရင်ကြီးရာစီးနေတာပဲရှိပါမယ်။ခွန်ကြီးတို့တည်းလည်းကိုယ်နှာခေါင်းကလေလေးရှူထုတ်ဆိုင်သွင်းနေတာလေးကိုသုံးချရတဲ့ဒီတိုင်းအသက်ဆုံးသွားတယ်ဆိုလို့ရှိရင်ဘာမှတန်ဖိုးရလည်းမဟုတ်ဘူးလူတွေကဘာမှတန်ဖိုးမရဘူးဘာမှအကောင့်ထဲမပေါ်ဘူးလို့ဆိုရင်ဘာလို့ပြောကြလဲလို့ပြောကြတယ်ကွာဒီလေကလည်းပဲတန်ဖိုးတက်အောင်လို့ဆိုရင်တန်ဖိုးတက်မှာပေါ့ဘုရားလောင်းတော်တွေကကြီး6နှစ်ပါလို့ဒုက္ခရစရိယကျင့်တာမိုင်းရည်နဲ့အကျင့်တွေကိုရှင်းပြအတွက်ကြောင့်နောက်ဆုံးမှာပြင်းပြင်းပန်းပန်းခံပြီးတော့အစာဖြတ်ရင်နဲ့ခံပြီးတော့ကျင့်လိုက်တာတကယ်လုံးပိန်ချုံသွားပြီးနောက်ဆုံးမှာအသိဉာဏ်မရတော့ဘဲနဲ့ကျမကြီးချုပ်တဲ့သွားတာပဲရှိတယ်သူညုံမှန်းတဲ့နိုင်မရဘူးမရောက်တဲ့အတွက်ကြောင့်သူစဉ်းစားတယ်တိယာအညောမဲ့ဟောဘောဓာကသူရှာတာကဘောဓာကိုဆိုတဲ့အသိဉာဏ်ကိုရှာစဉ်းစားလိုက်တာငါသွားတဲ့လမ်းတော့မဟုတ်သေးဘူးငါလမ်းမနေဘူးအသိဉာဏ်ရဖို့ဒီတိယာမဖြစ်တယ်တခြားလေးပဲဖြစ်ကောင်းဖြစ်မယ်လို့ဆိုပြီးစီးစနစ်တစ်ခုပြောင်းလိုက်တာပေါ့ဘာလို့ပြောင်းလိုက်လဲသူကြည့်နေတယ်ကျင့်တဲ့အကောင်လုံးရဆိုင်ပြလိုက်ပြီးတော့နှာခေါင်းမှာရှိနေတဲ့လေလေးပေါ်မှာသမာဓိရအောင်စတင်ပြီးတော့ကျင့်လိုက်တယ်။အာနာပါနအဲ့လိုကျင့်လိုက်တဲ့အခါကျတော့သမာဓိစွမ်းအားတွေရလာတယ်။ထွက်လေဝင်လေလေးပေါ်မှာစိတ်ကလေးကငြိမ်သွားတယ်။ငြိမ်သွားတော့သမာဓိစွမ်းအားတွေရလာတယ်။ရလာပြီးတဲ့အခါမှာဆံအဆင့်နဲ့တက်သွားပြီးနောက်ဆုံးသုဒ္ဓတာအထိရတယ်။ရရာနေပြီးတော့အဘိညာဉ်တွေရလိုက်တဲ့အခါနောက်ဆုံးညလေးမှာဆိုရင်ဘာဖြစ်လာလဲပုတိအားလို့ဆိုတဲ့ပထမယာမှာပုဝေတိဝါသလို့တတိယဉာဏ်နဲ့အတိတ်ကဘာဖြစ်ခဲ့လဲဆိုတာကိုပြန်ပြီးတော့ကြည့်တဲ့ဉာဏ်ရပါပေါ့မစ္စည်းမယာကျတော့တထိုင်တည်းနဲ့စက်ကြောလာတောင်းချပြီးတော့မြင်နိုင်တဲ့ဒိဗ္ဗစက္ခုအဘိညာဉ်ကြီးကိုရလိုက်တယ်အဲ့ဒီကြည့်အောင်ကြားတော့ပမထချင်းစဉ်ပဲရှိသေးတယ်ညာဘုရားကြော်လောက်ကြော်ရောက်သွားတဲ့အခါကျထိုသမထကိုအခြေခံပြီးတော့မိမိတဏ္ဍာမှာဖြစ်နေတဲ့ယုဒ္ဓမဏ္ဍဝတွေကိုဥလှည့်ပြီးတော့ကြည့်လိုက်တဲ့အခါဒီတဘာဝတရားတွေမမြဲတာလေမမြဲသည့်အတွက်ကြောင့်ဆင်းရဲတာလေဆင်းရဲတဲ့အတွက်တစုံတစ်ခုကိုယ်ဆန္ဒအတိုင်းဘာမှမဖြစ်ဘူးဆိုတဲ့အနတ္တသဘောတရားတွေကိုရှုမြင်သုံးသပ်နိုင်သွားပြီးတော့ဝိပဿနာဉာဏ်ရင့်တန်လို့အရုံတ္တိချားလဲလိုက်အာသဝေခရဉာဏ်ဆိုတာကိုရပြီးတော့တပ္ပိဋ္ဌဉာဏ်တော်ကြီးပါတစ်ခါလဲပါပြီးဘုရားရှင်တို့ရောက်သွားတာအဲ့ဒါကိုသမထပုဗ္ဗေကမဝိပဿနာလို့ခေါ်တယ်သမထကိုအရင်ကျင့်ပြီးတော့ဝိပဿနာကျင့်တာရသော်ပြားလက်ချက်တော့ကယန္တာဖြစ်တဲ့ပုဂ္ဂိုလ်တွေတော်တော်များများဟာသဗ္ဗထပုဂ္ဂိုလ်တွေမှာဝိပဿနာလေးရှိတဲ့အဲ့ဒါတော့သဗ္ဗထဝင်ဖြစ်ဒီကနေ့ခေတ်မှာသမထမလုပ်ကောင်းဘူးလို့ခေါ်နေကြတာမျိုးတွေကြတော့မမှန်ဘူးเนาะသတိထားဖို့ပြောတာဟုတ်ပါဘူးရသော်ပြားကသဗ္ဗထလေးရှင်းရမယ်သူတို့ပြောတဲ့သဗ္ဗထကဒီလိုသဗ္ဗထဖြစ်ခြင်းဖြစ်တယ်ပေါ့ဘုရားဟောတဲ့သဗ္ဗထကလောကဟုတ်ကဲ့
但为啥后面的嘛五百人八位的但五百人多少倍数这个在这上面嘛都一样都是在这不必要的但为啥这边嘛五百人见了啥的历史比后面干枯了没多的五百人大家啥比较阿托的朱迪亚理解了那边枯了没多的历史一段间的了那边枯间的了那个我说不下扩家的那个我说追好干嘛别你那边批评如今那边看我要看你哪一把呗那边枯了呗好了把毛乌本地枯水后边干要麻烦呗家里嘛了就在这些人到哎你嘛后边干要什么要麻烦那边枯了就完了然后这里也把它是维巴的那部位的嘛这么差维巴的那个也阿托的一点看见了嘛这个下线的见到维巴的那个呀虚言虚言的这么他算阿里的了这么你算阿里的了对吧这个叫做维巴的那部位的嘛这么差这么他见证我见面的那个维巴的那个带一段的你的哎你你看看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 看有的还过在他后后月的第二年的要再说了没读没读的一个叫他们他们我也见你们五百个大家见的不够他们他养你敢不够都好了他们他说的年后十几个吧五百个大家让我这些不然后的我们的要有大家我都看见十几个大家要不了刚十几个大家要啥公交下来我们要不了国家的你能够要回水的要花几月啊你的人家能花大路啊也就是说咱们不管也是大路也告诉你怎么看见你告诉的不管怎么看见的现在比较保护的现在然后他然后这个为巴的那家你干怎么他的成功看为了没见到但也为巴的那无抓的所以说抓的不过都他为巴的那家你干可能这个你看嘛都他为巴的那家你干缺乏的不过哎你都他为巴的那家你干的抓的不过是没屁股没屁股高明哎那个嘛我一路的路我都在马上我呀但是他养你个不够为皮皮都在微博的人养你个不够为皮皮微博的人现在的口出差的地面微博的人养我压线没收入现金需要把那种有的人一杯วิปัสสนาရဲ့အာယုတိယုတ်တံတဘာဝတရားအစ်စ်ကိုဝိပဿနာရှုရတယ်။တမထကြတော့အဲ့ဒါလည်းမဟုတ်ဘူးပညာကိုရှုတာ။တမထပညာဆိုတာအဖြူရောင်းဆိုအဖြူပဲရှုတယ်အနီရောင်းဆိုအနီလို့ပဲရှုတယ်အဖြူတို့အနီတို့ဆိုတာလူတွေရဲ့စိတ်ထဲမှာသတ်မှတ်ထားတဲ့အရာများလားဖြစ်တယ်တကယ်ရှိတဲ့အရာမဟုတ်ဘူး။အဲ့ဒီဖြူဒီဝါရွှေစတဲ့အမည်နာမပညာတွေပေါ်မှာအခြေခံပြီးတော့သမာဓိစွမ်းအားကိုထူထောင်တာကတော့သမထလို့ခေါ်တယ်။အဲဒီသမထကနေပြီးတော့ဝိပဿနာခူးပြောင်းမယ်။သမာဓိစွမ်းအားတွေရပြီးတော့အဲဒီသမာဓိစွမ်းအားကိုအခြေခံပြီးအသုံးပြုအသုံးချပြီးတဲ့အခါကျတော့ဝိပဿနာကိုပြောင်းပြီဆိုတဲ့အခါမှာရုပ်နဲ့နာမ်ကိုပြောင်းရှိပါမယ်။ဟုတ်။ကဲကောင်းပြီအချင်းချင်းနေမှတ်ဖို့ရတာသမထဉာဏ်ဤကဆိုရင်ယုံနဲ့တန်ဘယ်အစမလို့ဆိုနာငါးစရှိပါတဲ့ဒါအထက်ကထာတွေကဆို
ตบะทะยานิกะปุคคโกอเนเนวิปัสสนาชื่อมั้ยဆိုရင်นันเตยะကစာရှုတယ်တုတ်တာဝိပัสสนาယာနိကပုคคကဝိပัสสนาရှုမယ်ဆိုလို့ရှိရင်ယုတ်တရားကစာရှုတယ်ဒါရေပုံရစကားကိုပြောအကျံပေးတဲ့စကားကိုပြောเนาะမရှုရဘူးဆိုတာတခုမှမပါဘူးเนาะတခါတရားကျတော့အကျံပေးတယ်ဆိုတာပိုကောင်းတယ်လို့ပြောတာပိုကောင်းတယ်လို့ပြော အဲ့တော့ဝိပဿနာတပ္ပထယာနိကပုဂ္ဂိုလ်ဒီဝိပဿနာရှုမယ်နန္တရားကစရှုဝိပဿနာယာနိကပုဂ္ဂိုလ်ဒီဝိပဿနာရှုမယ်ဆိုရင်ယုတ်တရားကစရှုဘာဖြစ်လို့လဲလွယ်ကူမှုရှိလို့ကောင်းပြီဆိုပါစို့ဝိပဿနာကိုသွားတော့မယ်လို့ဆိုတဲ့အခါမှာရသော်ဘုရားရဲ့ အလောင်းတော်ကျင့်သွားတဲ့ကပ္ပထာလေးကိုပဲတပ္ပထာအာယုံဖြစ်တဲ့အသုံးချမယ်ဝိပဿနာရဲ့အာယုံဖြစ်တဲ့အသုံးချမယ်နေ့စဉ်ရှုထုတ်ဆိုင်သွင်းနေတဲ့၄ကလေးကိုပဲအသုံးချမယ်ဆိုလို့ရှိရင်ဒီပထမထွက်လေဝင်လေလေးပေါ်မှာစိတ်ကိုစိုက်ထားဖို့စိုက်ထားလိုက်တဲ့အခါကျတော့၄လေးရဲ့သဘောကိုမကြည့်နဲ့ကိုယ်နှာခေါင်းကရှုသွင်းနေတာလေးပဲတတိထား၄လေး တဘာဝလေးကိုပဲတတိထားလေးဆိုတာလည်းမတွေးနဲ့ထိနေတာလည်းမတွေးနဲ့လှုပ်ရှားနေတာကိုလည်းမစဉ်းစားနဲ့ရှူးနေတယ်ရှိုက်သွင်းနေတယ်ရှူးထုတ်နေတယ်ရှိုက်သွင်းနေတယ်ထိတဲ့နေရာလေးမှာလေကလေးထိသွားတယ်နာသေးရလေးမှာအာရုံစိုက်ထားပြီးတော့သမာဓိရအောင်ပွားအဲ့လိုပွားလိုက်လို့ကိုယ့်စိတ်ရဲ့ကြည်ငြိမ်မှုစွမ်းအားပေါ်မှာမူတည်ပြီးတော့ အဲ့ဒီရှုထုတ်ဆိုင်သွင်းနေတဲ့လေလေးထိတဲ့နေရာလေးကိုကြည့်ရင်ကြည့်ရင်ဘာဖြစ်လာလဲလို့ဆိုလို့ရှိရင်ရှုထုတ်ဆိုင်သွင်းနေတဲ့လေလေးဟာငကိုယ်တော့ကတော့ဘာမှလေတဘောပဲဘာမှထင်ထင်ရှားရှားမရှိဘူးရှုပါများဆိုင်ပါများစိတ်ကလေးငြိမ်းလာတဲ့အခါကျတော့ဘာဖြစ်လာတော့သူတချို့ပုဂ္ဂိုလ်ကြတော့ရှုနေတဲ့လေလေးကမိโกဒံကလေးလို့ဖြစ်လာ ไฉ่ทุบไล่ได้เลเลียเนี่ยมีโกดานเลยหลุขึ้นมาเอ๊ะตะชุบปู่ก็จ้ะรออเลี้ยงอย่างดันเลยหลุขึ้นมาสิทธิ์แท้มาเทียนล่ะเนาะสิทธิ์แท้มาเทียนล่ะอเลี้ยงอย่างดันนี้หลุเทียนล่ะเลยมีโกดานเลยหลุเทียนล่ะเลยไอ้นี่เลเลียอ่ะตะรันเลปอล่ะไอ้น่ะกูตะไม่ก็ขอล่ะเว้ยตะชุบปู่ก็จ้ะรอบะรู้เทียนน้องสิทธิ์เลเลียหลุที่ใต้ที่ใต้นี้ติเลยได้คาจ้ะ လေလေးကတခါလေအမတန်တိမ်ဝေးနုညံ့ပြီးတော့ပလဲလုံးကလေးတွေလို့ပရိသိကလေးတွေလို့အခေါင်းထဲမှာထိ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 သွားတာလေးတွေကိုလည်းတချို့ပုဂ္ဂိုလ်တွေမှာထင်ရှားလာတော့အဲ့ဒါကိုနမိတ်လို့ခေါ်တယ်အဲ့ဒီနမိတ်ကလေးကိုဆက်လက်ထိမ့်သိမ့်ပြီးတော့ဆက်ပြီးတော့ကျင့်လိုက်တယ်၄ကျင့်လိုက်တယ်ဆိုလို့ရှိရင်ထိုနမိတ်အာယုံလေးပေါ်မှာ စိတ်ကလေးတည်ငြိမ်ပြီးတော့ခွာမရလောက်အောင်ကတ်သွားပြီးအဲ့ဒီအာယုန်လေးကိုစဉ်းစားနေတဲ့တဘာဝတရားရဲ့ထိုအာယုန်လေးနဲ့စိတ်ကွာမတော့ထိန်းထားတဲ့တဘာဝတရားလေးရဲ့စိတ်ထဲမှာကျေနပ်နှစ်သက်နေတဲ့ပီတိဆိုတဲ့တဘာဝတရားလေးရဲ့တကူလုံးချမ်းသာတိတ်တိတ်တိတ်ဖြစ်နေတဲ့ဒုက္ခတရားလေးရဲ့အဲ့ဒီအာယုန်လေးပေါ်မှာစိတ်ကလေးငြိမ်သွားတယ်ဆိုတဲ့ဧကဂ္ဂတာသမာဓိတရားလေး အဲ့ဒီသဘာဝတရားငါးခုဒီဟန်ချက်ညီညီနဲ့အလုံးလုံးနေပြီဆိုလို့ရှိရင်တော့ဒါပထမဇန်ရတယ်လို့ခေါ်တာပထမဇန်ရလို့ရှိရင်ဘာတွေပြောက်သွားတော့ဆိုမျက်စိကအာယုံကိုကြည့်နေတယ်ဆိုတာဒီမလာတော့ဘူးနားကအာရတဲ့အနံနားထောင်နေတယ်ဆိုတာမလာတော့ဘူးနှာခေါင်းကမှွေးကြိုင်တဲ့အနံရှုနေတာမျိုး လျာကကောင်းတာလေးစားချင်တာမျိုးခန္ဓာကိုယ်ကကောင်းတဲ့အခြေတွေ့လေးချိချင်တာမျိုးတွေမလာတော့ဘူး။ကာမိဆန္ဒနိဝရဏဆိုတာလုံးဝရှင်းသွားပြီ။ထိုအာယုန်ဒီပေါ်မှာလည်းမကျေနပ်ဘူးဆိုတဲ့ဖြာပါဒဆိုတာမလာဘူး။စိတ်တွေလေလွတ်နေတယ်ဆိုတဲ့ဥဒိစ္စဆိုတာလည်းမလာဘူး။ကိုယ်လုတ်ပေါ်မှာစိတ်ထဲမှာပူပန်ပြီးတော့ကြောင်းကြနေတဲ့ကုက္ကုဆဆိုတာလည်းမလာတော့ဘူး။ စိတ်ကလေးအာရီရောကြသွားပြီးတော့စိတ်မပါလက်မပါဖြစ်သွားတဲ့ဥဒ္ဓိဋ္ဌိနာဘေဒါဆိုတာလည်းမလာတော့ဘူးကိုယ်အလုတ်ပေါ်မှာတဏှာဖြစ်နေတယ်ဆိုတဲ့ဝိသိကိစ္စလည်းမလာတော့ဘူးနိဝရဏတရားတွေကျင်းသွားတယ်
ဒီနေ့ဒီဝရဏတရားတွေကိုလောင်ကျွမ်းပြလိုက်တာခုနကစံဆိုတဲ့သဘာဝတရားလောင်ကျွမ်းပြလိုက်တာလောင်ကျွမ်းတဲ့ဆိုတာဖြည့်စည်ပြလိုက်တာမရှိတော့ဘူးမိမိတဏ္ဍာမှာအခုပြောတယ်အာယုဘုဆုပိတ်ထားတဲ့ဒီဝရဏတရားတွေလုံးဝကင်းသွားတယ်အဲ့ဒါကိုပထမဇန်ရသွားတယ်လို့ပြောတာအဲ့ဒီပထမဇန်ရသွားတဲ့ပုဂ္ဂိုလ်တရားဟာဒါတမာရိရသွားပြီ ဆိုတဲ့အဲ့ဒီပထမဇန်တမာတိလေးကိုရှင်းတန်အောင်ကြိုးစားရင်းကနေပြီးဝိပဿနာကိုကူးတော့မယ်လို့ဆိုလို့ရှိရင်အဲ့ဒီပထမဇန်စိတ်ထဲမှာပထမဇန်ဝင်စားနေတဲ့အချိန်မှာဖြစ်ပေါ်လာတဲ့စိတ်ကလေးတွေပထမဇန်ကနေထလိုက်တယ်အဲ့ရာကလိုထတယ်လို့ဇန်ဝင်စားတဲ့ဟာတွေကရပ်ဆိုင်လိုက်တယ်ပေါ့ရပ်ဆိုင်လိုက်တာကိုပဲဇန်ကထတယ်လို့ပြောတာ ဆံရဲ့အာယုံကိုအပြောင်းအလဲလုပ်လိုက်တယ်ခုနကထွက်လေဝင်လေဆိုတဲ့အာယုံလေးပေါ်မှာရပ်မနေတော့ပဲနဲ့ဘယ်သွားလို့ထွက်လေဝင်လေလေးပေါ်မှာတည်ငြိမ်နေတဲ့သဘာဝတရားတွေပေါ်မှာသွားရှိလိုက်ခေါတာကစဉ်းစားနေတဲ့ဝိတက်ဆိုတဲ့သဘာဝတရားအာယုံနဲ့စိတ်ကွာမသွားအောင်ထိတ်ထားတဲ့ဝိသရာဆိုတဲ့သဘာဝတရားကျင့်တတ်နှစ်သက်နေတဲ့ပိဋိဆိုတဲ့သဘာဝတရား ချမ်းသာနေတဲ့ဒုက္ခဆိုတဲ့သဘာဝတရားနဲ့တည်ငြိမ်နေတဲ့ဆိုတဲ့တမာတိဧကဂရသဘာဝတရားတွေကိုဥလှည့်ပြီးတော့အာယုံပြုလိုက်တာဒါဝိပဿနာပြောင်းလိုက်တာပဲထွက်လေဝင်လေလေးပေါ်မှာနေနေတာကသမထထွက်လေဝင်လေလေးနဲ့ပတ်သက်ပြီးအလုံးလုံးနေတဲ့စိတ်ကလေးကိုအာယုံဖြင့်တောက်စိတ်ကပြောင်းယူလိုက်တာကဝိပဿနာဟောဒါသမထကနေဝိပဿနာကူးလိုက်တာ အဲ့ဒါလို့သမထကနေဝိပဿနာကူးလိုက်တော့ချိန်နန္တရားကိုအရင်ရှုလိုက်တယ်ခုနကတော့ထွက်လေဝင်လေလေးကိုမှတ်နေတဲ့စိတ်ကလေးကိုပြန်ရှုတယ်ဆိုတော့ထွက်လေဝင်လေလေးတည်တဲ့စိတ်ကလေးတွေဒီမှာပေါ်နေပါလားထွက်လေဝင်လေလေးပေါ်မှာကျင့်တတ်နေတဲ့ပိဋိတို့ချမ်းသာနေတဲ့ဒုက္ခတို့တည်ငြိမ်နေတဲ့တမာတိတို့ထွက်လေဝင်လေလေးနဲ့စိတ်ကိုတွဲဆုံပေးနေတဲ့ဝိတက် ထွက်လေဝင်လေလေးနဲ့စိတ်ကိုချီနှောင်ထားတယ်လို့ရေဝဲနေတယ်ဝိသနာလို့ဆိုတယ်။သဘာဝတရားလေးတွေတစ်ခုစီတစ်ခုစီသဘာဝတရားလေးတွေကိုချီရှုမြင်တတ်တာဒါဝိပဿနာပဲ။ဝိပဿနာပဲကိုကူးလှည့်လိုက်တာပဲ။ကောင်းပြီဝိပဿနာလုပ်တယ်ဆိုတာဟာဘယ်ကစရအောင်လို့ဆိုရုပ်တရားနံတရားတွေကိုအာရုံပြုတယ်ဆိုတာနေရာမှာရုပ်တရားနံတရားတွေမှာ သင်္ကြန်လက္ခဏာနှစ်မျိုးရှိရှိတယ်အဲ့ဒီသင်္ကြန်လက္ခဏာနှစ်မျိုးကိုအရင်မှတ်ရတယ်သင်္ကြန်လက္ခဏာနှစ်မျိုးဆိုတာတဘာဝလက္ခဏာနဲ့တာမင်ရလက္ခဏာတဲ့တဘာဝလက္ခဏာဆိုတာကိုယ်ပိုင်သဘောလက္ခဏာလေးတွေကိုပြောတာတဘာဝလက္ခဏာကို individual characteristic တို့အင်္ဂလိပ်လိုပြန်individual characteristic သူများနဲ့မတူသူ့ရဲ့အသွင်ပြင်လက္ခဏာတတ်တတ်ဆိုပါစို့ပထဝီမှာအာဝေါ်တည်ဆုံးဝါရောလို့နဲ့မတူတဲ့အသွင်ပြင်လက္ခဏာပါတော့ဆိုရင်ခက်မာတဲ့အမာအတုံးဖြစ်တယ်ဆိုတဲ့သဘောတရားပဲအဲ့ဒါကိုခက်မာမှုလက္ခဏာသူကမာရင်ပြော့တယ်ဆိုတဲ့သဘောတရားဟာပထဝီရဲ့သဘောတရားပဲအာဝေါ်ရဲ့သဘောတရားက စုစည်းပေးတယ်အရေးပြောတယ်ဆိုတဲ့သဘောတရားတေဇောရဲ့သဘောတရားကပူရဲအေးတယ်ဆိုတဲ့သဘောတရားဝါယောရဲ့သဘောတရားကစုစည်းပေးတယ်ထောက်ကပ်ပေးထားတယ်လှုပ်ရှားပေးတယ်ဆိုတဲ့သဘောတရားအဲ့ဒီသဘာဝတရားလေးတွေကဒါသဘာဝလက္ခဏာလို့ခေါ်တယ်ပထဝီကိုမြင်တာဟာ ပဲပုံစံနဲ့မြင်တော့ပထဝီဆိုတဲ့နာမည်နဲ့မြင်တာမဟုတ်ဘူးပထဝီဆိုတာသကလုံးပဲမြန်မာလို့ဆိုရင်မြေဓာတ်ကိုမြေဓာတ်ဆိုတာနာမည်ပဲသူ့ရဲ့သဘောကိုမြင်ရမှာကခက်မှမှုနဲ့ပျော့ပြောင်းမှုတဲ့ကိုယ်ခန္ဓာကိုယ်ကိုင်ကြည့်လိုက်တော့အယိုးဆိုလို့ရှိရင်မာမာကြီးမတွေ့ဘူးလားအသားဆိုရင်ပျော့ပျော့လေးမတွေ့ဘူးလားအဲ့ဒီမာရင်ပျော့တယ်ဆိုတဲ့သဘောတရားလေးကိုသူခေါ်တာပဲ တေဇောဆိုတာအဲ့ဒါလို့အတုံးဝါယောအာဘောဆိုတာအဲ့ဒီလိုအတုံးခဲလေးဖြစ်အောင်စုပေးတာကြည့်လေပေါင်မုတ်ဖုတ်တာကိုသွားကြည့်ပေါင်မုတ်မဖုတ်ခင်ကဘာတွေလဲဂျုံမှုတ်နေခေါ်တာ
เอริจงมุนิโรแค่เพียงอย่างเย็นเพียงเย็นเท่าไรเด็กขนาดนั้นเอริเย็นเนี่ยย้อนเลยเด็กขนาดนั้นเอริมุนิโรเนี่ยที่คุณแม่กูด้วยตอนนี้ต้องแค่เพียงตอนนั้นเอร่าเราไปดูอันนั้นสองนั้นเราสุ่ยกันเราสองทุกทุกเวอาวุโสเลยจะมองได้ยังไงเนี่ยสุสีไปละยกตัวมาวันนี้สุสีไปเลยเด็กขนาดนั้นต้องแค่เพียงตอนนั้นถ้าอาวุโสเราสองเด็กคู่ แกเอเยนี่ก็มีอาตัวลูกศิษย์เปลี่ยนตัวอุลาเปลี่ยนตัวอะไรเนี่ยอาวอยตัวว่าเองไอ้ช่วยยาสุนุชินดูว่าต้องเชื่อมโลกเนี่ยน้องแกน่าลูกศิษย์เอเยนเปลี่ยนตัวเลยโอ้ถ้าตัวยาตัวว่าเลยที่เรื่องของเอเดลูอาวอยนี่สุสีไปลูกต้องเข้มเช่นนี้เลยประชวีกูปูบีโรมาลาอองจันนาอองเดียร์โซเลยปูบีเลย อภูเบลัยนี่สิภูเบลัยมาลาเรียนนะโอ้ถ้าเจอเจอเอ็งเอ็งรู้ตรงแค่ลิบชินเนี่ยตรงอาเบลัยสวยสุดท้ายเลยสระวายอย่างเอ็งรู้เอ็งรู้ตัววัดยานี่เลยนะคุณเด็กคุณมาดูนี่เลยสองสามเจ็ดเลยเลยชีวิตอ่ะที่ตัววัดไม่ขนาดเลยเลยชูมีตรงนั้นวิปัสสนาเนี่ยเราจะพูดอะไรพูดอะไรอ่ะเอริตัววัดก็ไม่ชัวร์ ขันมาบูเปลี่ยวเปลี่ยวมูเนี่ยนู้นสิประชวีกูเนี่ยนะเว้ยสุสีไปเลยยี่เปลี่ยวเลยสุดท้ายตัวกูจีนู้นสิอาบอกูเนี่ยนะบูไปเลยยี่ตัวเลยสุดท้ายยี่เจ็ดล้านสี่เลยสุดท้ายตัวกูจีนเจ็ดตัวกูเนี่ยนะต้องการไปทางเลยสุดท้ายไปทางเลยสุดท้ายตัวเรื่องกูจีนู้นสิวายอูเนี่ยนะโอ้เอร่าตบาวาเลยขนาดเว้ย เอริตบ่าวอะไรกันนะกูเห็นชี้อ่ะเอริตบ่าวอะไรกันนะกูสุดที่เห็นดีเนี่ยยูดีอาวุธด้วยเลยลูกพี่เราอ๋อคนนั้นมาพี่เราเลยวิจัยสุดเลยจัดด้วยเลยมอลลี่ดูว่าสุสัยปีโรจีนอะไรเนี่ยคำอ๋อเสกเลวอายุบ่มาปูปูปีนี่ดาวนาแล้วก็ดูดีกับพี่เราเลยมาตั้งยาลูกด้วยนี่ละมาด้วยนี่ละลูกมาพี่เราจะเอาละ ที่ด้วยเด็ดสุดละกูสิเลวอายุโมผู้ปีนี่ละเว้ยกูว่ากูติดชาชีกูด้วยเด็ดสุดอาลูกนี่ละลูกสุดอายุโมสิกลีผู้ปีนี่ละเอร่าด้วยละลูกพี่เอร่าวิจัยเอลูกเว้ยเอร่าลูกอายุโมมาสิกลีผู้ปีนี่ละว่าละลูกเนี่ยนะหาวิจัยกูเนี่ยนะเว้ยถ้าวิจัยเนี่ยจะบอกว่าเล็กนะเว้ย เอาวิสาระวิจัยขนาดนี้วิจัยกับอายุโมผู้ปีชาเลยสิกลีสิกลีกับอายุโมผู้ปีชาเลยขามาทุสิกลีเนี่ยอายุเนี่ยว่ามาต้องเอาเทียบเลยนะวิสาระเอร่าก็จันทร์สีเลยตัวสีเดียวนานาเมื่อด้วยอะไรกับผู้ปีชาสีอะไรกับแต่ชาวบ้านมาต้องเอาเทียบเขาเกิดพอวิสาระตัวเนี่ย พอปีที่สุดแล้วเช่นเดียวกันเราคุยเสียงเต้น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 นี่แหละนะปีที่ปีที่สุดแล้วดูได้เช่นกูว่าเลยเอริปีที่เช่นเดียวตุกข้าจารุกูลงตุกข้าเลยในรูทางนู้นก้องอยู่ชั้นนั้นเลยขันสามุนีเลยยากนะตุกข้าสิ่งเลี้ยห์อายุโมมาจีเย็นก็แล้วก็อีกแก่กันตั้งมาดีพอที่ตัววันนี้เราช่วยได้ข้าจารุสิ่ง แต่ว่าวันนี้ก็ชูดอกกันดีบีโอฮอลิเดย์อะไรนันเดย์อะไรก็มีในโลกเปลี่ยนไปเอ้ยแต่ว่าท่านยังดีกว่าวิปัสสนาสโลชินเอ็ดดูชิวเอ็ดดูชิวเราหนังเรื่องชิวเนี่ยปีนี้ล่าสุดมาปีเดียวตัวเซปีก็ไล่เลยแล้วงั้นก็มาปีเดียวอะคุกย้อนเลยแต่ว่าวันเดียร์อะไรค่ะเป็นมาชีคันลาเดเลยลุไล่จีเลยเนี่ยค่ะยังดูเรื่องสิ่งที่เขาเรียกว่าปอลาเดเลย ไม่เหมือนสุรุษย์ยันที่สิกเลิกะยันเราโอเชียนพอนจัดที่สิกเลิกะน้าโอเชียนพอนเอริยศิกุสักคู่วุฒิรู้สานุขอเลยเสียเอเชียนเดียะน้าโอตอนน้าวุฒิรู้ขอเลยเลยเลยที่สิกเลิกะเลยอาบอมาเอเชียนเลย ที่ดีสิกะข้างหน้ากูบอกว่าเช็คคะแนนสอบเช็คคะแนนเรื่องไรที่ไรดูเช่นยันที่นั่นน่ะเนี่ยกูรู้สึกยุติบัตรตีตัวเอริกันนี่เราจะช้าสิ่งนี้ก็เป็นอะไรเราจันทร์ด้วยอะไรเนี่ยข้าจะ
ဟာရယဝတ္ထုဆိုတဲ့စိတ်ရဲ့မိယာလေးကိုသွားပြီးတော့တွေ့တယ်အဲ့ဒီစိတ်ရဲ့မိယာလေးပေါ်မှာမိပြီးတော့ခဏကပြောတဲ့ဝိတ္တတုဝိသရာတုပိတိတုဒုက္ခတုအေကဂဏတုဆိုတဲ့ဒီသဘောတရားလေးတွေပေါ်လာတယ်ဟောစိတ်ကိုကြည့်ရင်ကလေယုတ်ကိုလိုက်ပြီးတော့ဆက်ရှာလိုက်တာယုတ်ကိုပါမြင်လာဟောယုတ်နဲ့နဲ့နှစ်ခုတွေ့သွားပြီအဲ့ဒါလိုယုတ်နဲ့နဲ့နှစ်ခုရှာပြည့်ပြီးတဲ့အခါဒါဝိ
ယုံနဲ့နဲ့နှစ်ခုတည်းရှိတာမလားယုံနဲ့နဲ့နှမျိုးရှိတာမလားစပါစို့ကုက္ခန္ဓာကိုစံပတ်ကြည့်လို့ပြောတာလေးတွေ့လို့ရှိရင်ဩဒါပထဝီပြောမှန်းသိလိုက်တဲ့စိတ်လေးကပထဝီဆိုတာကယုတ်တရားပြောမှန်းသိလိုက်တဲ့စိတ်လေးကနန္တရားဆိုဟောယုံနဲ့နဲ့နှစ်ခုမဖြစ်ဘူးလားအဲ့ဒါကဘယ်ယုံနဲ့ပွဲသွားတယ်လို့ပြောတာနာမရူပပရိစ္ဆေဒညာနဲ့ နာမရူပပရိစ္ဆေဒညာဆိုရုပ်နဲ့တန်နဲ့ခွဲခြားပြီးတော့မြင်သွားပြီပြောတဲ့သဘောမှလေးသဘောကပထဝီပြောမှန်းမှန်မှန်သိတာကနန္တရားပြောတဲ့ပါတဲ့သဘောလေးကပထဝီဆိုတဲ့ရုပ်တရားသိလိုက်တာလေးကနန္တရားဟောဒါလေးတွေကကိုယ်တိုင်ကိုရှိတာအဲ့ဒါလို့ရုပ်နဲ့တန်နဲ့ခွဲခြားပြီးတော့သိလိုက်တဲ့အခါဘာဆက်ပြီးတော့သူမြင်လာပြန်လို့ဆိုရင် ဒီယုတ်တရားမှာလည်းဆိုင်ဟာအကြောင်းတရားလေးတွေရှိတယ်။နန္တရားမှာလည်းဆိုင်ဟာအကြောင်းတရားလေးတွေရှိတယ်ဆိုတော့ဆိုင်ရဆိုင်ရအကြောင်းတရားလေးတွေကိုမြင်လာ။ဆိုပါစို့မြင်သိစိတ်ကလေးကဘာကိုအကြောင်းပြုလို့လက်တွေ့ကြကြရှိလိုက်လဲဆိုရင်မြင်စရာအာယုံနဲ့မျက်စိနဲ့ဒီနှစ်ခုပေါင်းစုံပြီးလို့မြင်သိစိတ်ပေါ်တာဟုတ်။အဲ့တော့မြင်စရာအာယုံနဲ့မြင်သိစိတ်မြင်စရာအာယုံရဲ့မျက်စိရဲ့အဲ့ဒီန
ဒီစိတ်ဆိုမပေါ်ဘူးဒါကြောင့်မြင့်သိစိတ်ကအကျိုးတရားဩမြင့်သိစိတ်ရဲ့အကျိုးတရားကိုဒါလက်တွေ့ရှင်းရှင်းကြည့်လို့ရသွားပြီဒါဖြင့်ဒီစကုပ္ပတာရကဘာကြောင့်ဖြစ်တာလို့ဆိုဒါကသူတမယာဉာဏ်နဲ့ပြောရမှာကံကြောင့်ဖြစ်လာတာအတိတ်ကံကြောင့်ဖြစ်လာတာဩမြင့်စရာအာယုန်လေးကလည်းသူမျက်စိနဲ့တိုက်ဆိုင်ပြီးတော့ပေါ်လာတာ အဲ့ဒီတဘာဝတရားနှစ်ခုရှိပြီးတော့အကြောင်းနဲ့အကျိုးဆင်ခြင်တတ်လာပြီဆိုလို့ရှိရင်ပစ္စယပရိက္ခာညာလို့ခေါ်တာအဲ့ဒီနာမရူပပရိစ္ဆေဒဉာဏ်နဲ့ပစ္စယပရိက္ခာညာနှစ်မျိုးသည်ဝိပဿနာရဲ့အခြေခံပဲဖြစ်သေးတယ်သူသိတာဘာပဲသိသေးတော့ဆိုလို့ရှိရင်တဘာဝလက္ခဏာပဲသိသေးတယ်ဝိပဿနာအစစ်ကြီးမဖြစ်သေးဘူးဝိပဿနာဖြစ်ဖို့ရာအတွက် ဖောင်ဒေးရှင်းချနေတာအစာဝတ္ထုဆောက်ပြီဆိုလို့ရှိရင်ဖောင်ဒေးရှင်းမချဘဲနဲ့ဆောက်ရင်မရဘူးเนาะမရပါဘူးအိမ်ဆောက်ရင်ဖောင်ဒေးရှင်းဆိုတာတိုက်ဆောက်ရင်ဖောင်ဒေးရှင်းဆိုတာအရင်ချရတယ်အဲ့ဒါလိုပဲဝိပဿနာရဲ့အာယုံကိုဒါရှာလိုက်တာဝိပဿနာကအဲ့လိုအာယုံလေးကိုတွေ့တာတွေ့တဲ့အခါဘယ်ရှုတော့မှတွေ့တော့ဆိုရင်တဘာဝလက္ခဏာရှုတော့မှတွေ့တာတွေ့လိုက်ရုံနဲ့နဲ့ကိုသိသွား
တ်လောနောက်ဒုတိယလက္ခဏာမြင်အောင်ကြည့်ရဒုတိယလက္ခဏာဘာတော့ဆိုတာမိညာလက္ခဏာတာမိညာဆိုတဲ့အသေးလေးကအများနဲ့ဆက်ဆံတဲ့အမှတ်သားလက္ခဏာလို့ပြောတယ်အများနဲ့ဆက်ဆံတယ်ဆိုတာပထဝီနဲ့လည်းဆိုင်တယ်အာဘောနဲ့လည်းဆိုင်တယ်တေဇောနဲ့လည်းဆိုင်တယ်ဝါယောနဲ့လည်းဆိုင်တယ်နန္တရားလေးအလုံးနဲ့လည်းဆိုင်တယ်အဲ့ဒါကိုသာပညာလက္ခဏာလို့ပြောတာသဘာဝလက္ခဏာဆိုတာသူများနဲ့မဆိုင်ဘူးကိုယ်တူတည်းပိုင်တာသဘာဝလက္ခဏာဟောသာပညာလက္ခဏာကြတော့အများဆိုင်တယ်ဆိုတာဘာပြောလို့ဆိုမမြဲတဲ့သဘောသည်အများဆိုင်တယ်ပထဝီမေးလိုက်လည်းမမြဲဘူးအာဘောကလည်းမမြဲဘူးတေဇောဝါယောတို့ကလည်းမမြဲဘူးဟောမမြဲဘူးဆိုတဲ့ရှုထောင့်ပါကြည့်ရင်တော့တူတူပဲတို့ဟာအဲ့ဒါကြောင့်မလို့အနိစ္စလက္ခဏာဆိုတာမညာလက္ခဏာမမြဲသည့်အတွက်ကြောင့်ဒုက္ခလို့ပြောတာယတ္တနိစ္စတန်ဒုက္ခအနိစ္စဖြစ်လို့ဒုက္ခဘာဖြစ်လို့လဲဆိုမမြဲဘူးဆိုတာကြီးကအမြဲတမ်းဒုက္ခပေးနေတာပေါ့အနှောင့်အယှက်ဖြစ်နေတာပေါ့ဖြစ်ပြီးပြက်နေတာကြီးကအနှောင့်အယှက်ကြီးပဲလေအဲ့ဒီဒုက္ခကိုပြောတာစားစရာမရှိလို့ဒုက္ခဒုက္ခကောင်းကင်လို့ဒုက္ခဒုက္ခဒီဒုက္ခပြောတာမဟုတ်ဘူးနော်
มันมีอะไรแต่ว่าอย่างเช่นนั้นเสียมาก็ไม่ทุกข์ถ้าจะมาอุดเยี่ยไปยะปฏิปีลนั้นเสียน่ะทุกข์เนี่ยเพี้ยนบุเพี้ยนบุเรื่องนี้นิสัยเนี่ยแต่ว่าวันเดียวจะรู้เพี้ยนปีเพี้ยนตัวเลยเพี้ยนปีเพี้ยนตัวเลยส่วนเสียเสียไอ้อะไรกันนิสัยเนี่ยที่เป็นอะไรกันนิสัยทำโอ้โหไอ้เราจะมาดูทุกข์เราขอร้อง แต่การไอ้เรื่องทุกข์เพี้ยนนี่แหละเพี้ยนปีเพี้ยนนี่แหละโวยอะไรฮะกูสนะใจหกกันแล้วรู้สึกไม่หกตัวตัววาวาใจเพี้ยนนี่แหละกูเนี่ยบ้ามาไม่ใช่กูสระอาวตารวัดนะกูสนะใจมาเพี้ยนดูอันนั้นจ้าจอดาอ๋ออันนี้สาธุค่ะอันนั้นจ้าสุดเลยคนอาตมาวาดีอะไรไอ้เรื่องเมียงอะไรสิเนาะวิปัสสนาญาณมันเต็มตัวมี เผาเนื้อเชิงงานนี่มีอ่ะสามจุดมีก่อนเอ็ดอันเนี้ยนะมาเอ็ดจะจู่ว่าอันนี้จะรู้ปริศัยเสียมาบีอ่ะอันนี้จะเนื้อจะเนื้อจะเนื้อปริศัยจะอะไรสั่งลงอยู่นี่นะเนี่ยนะมาหกวิปัสสนามาหกวอะไรอันนี้จะเนื้อจะรู้อยู่นี่นะไม่ใช่เข้ากันแต่จะมาวิปัสสนาเราลงดูสิประตูอันนี้จะเนื้อสุดาอันนี้ด้วยอ๋อใช่ คนนั้นยุติยาหูยินด้วยอังชาคนนั้นก็เปลี่ยวเลยมาเรื่องตัวเปลี่ยวเลยตัวนี้ทำมันเยี่ยวอ๋อมาเรื่องตัวเปลี่ยวเลยตัวนี้ตีเลยสิกเลยอะไรมันเยี่ยวอ๋อมันเยี่ยนอะไรดีกูเยี่ยนนะมาอันนี้ใช่เนาะทุกทีเวลีอันนี้จะยังเจ้าข้าเจ้าข้าเชื่อหรืออันนั้นจ้ะไอ้ที่ตัวนี้ดีกูมันมีเงาเสียงตรงตาบีโร่นี่เราตามมาตั้งนานยามเราขอเลย อ๋อแต่ถ้าเขาเห็นออกมาวิปัสสนาแต่ถ้าเราเชื่อทางวิโรธวิปัสสนาเนี่ยเราติดรู้ยาวลงไปเอเดนเลยยาวลงไปได้ขนาดนั้นแต่เมื่อเรื่องวันนี้ดีด้วยนี่นะด้วยอะไรได้ขนาดนั้นเราไปบอกเช่นอะไรสิเช่นไรทายเช่นไรทายที่นักขุนเรียนอะไรสอดสอดกันมาทำเจ้าเราเรียนนี่เราไปเจอที่มาเรื่องวันนี้เราปนอะไรเจ้าตัวอะไร ปูเรียเอเดอร์บอลีอะไรปอนอะไรเจ้าตัวอะไรอ๋อพี่ปีเปียพี่ปีเปียสันนี่เนี่ยนะสบายดูกูขันอะไรประมาณที่เดี๋ยวเท่านี้เลยใช่ไหมยาอะไรนี่ปอนอะไรปูอะไรนี่ปอนอะไรเอี่ยอะไรนี่ปอนอะไรไอ้ปูมูไอ้ปูเรียวอายุสั้นเนี่ยเด็กขนาดพี่ปีเปียก็อะไรนี่ด้วยเอเดอร์พี่ปีเปียตัวอะไรนี่เนี่ยนะเราเชื่อปูเรียเบียนยานุขอเลยเอเดอร์ปูเรียเบียนยาน ยาวหลายวิสุรุษยอกิปุกุมาตมารีสองหาดีเลยตรวจเจอหลายดีก็เจ้าไอ้บ่าวิปัสสนาตมารีดีอ่ะเสียงก้องหลายเสียงก้องหลายวิสุรุษมารีเชื่อแต่เจ้าลูกศิษย์ยอกิปุกุยขันนาโกะอันนี้อย่างนี้ทั่วหลายเลยเอริลูอันนี้อย่างทั่วหลายเลยใช่แต่เราไม่รู้ว่าบูดูจะไม่ใช่ยอกิปุกุว่าบูดูเอรุสุยฮะฮะที่อารุที่อันนี้ยาวิสุรุษยอกิปุกุยอันนี้เดียมาเป็นตัวที่อารุโลเทมิโอยัตตาเลย ตัวมูเอริเชมาปีดีดีตาอาเชนาเลยตีดีดีตาอาเก้าลานี่ยันนี่ตาเท่านั้นที่เชนี่ดูดีก็เจ้าได้เอเดลูเชนี่ดีเจ้าหนังดูสิโอ้การที่อาลูที่อันนี้ยาบีโกโกโกพอเวียนมีตัวได้เอริเชเอเดลูตีท่าเมตมารีเชนยองเชนาเลยตัววาที่อาลีนั่นยองมันยองเนี่ยกูตัวเรื่องนั่นยองเสียช่อ เสียชอบอะไรเนี่ยครับเชื่อมือเชื่อมือเนี่ยปูเบี้ยวเชื่อชาละอันนี้สัตว์ตัวที่อะไรปูเมียนลามะเจ้าข้าตัวที่ปูเมียนลามะอันนั้นตัวที่อะไรปูเมียนละก็มีอันนี้สัตว์ชิ้นเนี่ยแต่เนี่ยเขายืดดูดูพาลงมาเมียนลาเราสูบพิเศษนี้ดีกว่าพูดเส้นเส้นมาเจ็บพิเศษนี้พูดหาเราก็ไปดูก็ไปบอกแต่บอกเดียวไม่สนุกสิ มันนี่เรื่องอะไรมีการมาเยาว์ตรงอะไรที่เยลูเวมาเชื่อมุลาเฮ้ยนั่นเป็นอาตัวที่เลยที่เยลูเชื่อเนี่ยตาเพี้ยนเลยพิเศษกันดูเดียวเอริลูเวกูขันอาตัวเลยเวพิเศษนี่อะดูเดียดีเดียวท้าเวลูเชื่อเอร่าเวพิเศษนี่อยู่ตันเดียดีลูกคนเอริตันเดียดีสุดเลยพิเศษนี่อะเอ้ยมีกูชีบีโร่มันนี่อะยีริกาสีตัววีกันนี่ยังเขาก็ มันนี่การยีรีไม่ใช่หรอกที่นี่เขากันทุกทีเวกูกูเลี้ยงจีนได้ก็ใช่มันนี่การยกโพดีเอล่ะ
်မနစ်ကယုတ်ဆိုတာဒါသာခုနတရားမဟောခင်ကယုတ်မရှိတော့အခုကြံတာ copy တွေပဲကြံတယ်အိမ်ပြန်ရင် copy နဲ့ပဲပြန်ပြီးတော့အစ်စ်မရှိတော့သို့တော့လူတွေကအစ်စ်တို့ချိန်ပြီးတော့လက်ခံနေတာနော်ဘုရင်ဝေကြီးအိမ်ပြန်လို့ရှင်တော့ copy နဲ့ပဲပြန်အောင်ဟုတ်ကဲ့အစ်စ်ကမကြံတော့ဘူးလေပြောင်းသွားပြီအဲ့ဒါလို့ဒီလိုပဲခေါ်ရမယ်တခါတည်းနဲ့ပြုတ်ခနဲ့ကျောင်းသွားတာမဟုတ်ဘူးစက္ကန့်ပိုင်းစက္ကန့်မိနစ်ပိုင်းမိနစ်စက္ကန့်ပြီးစက္ကန့်မိနစ်ပိုင်းမိနစ်ဒီလိုပြောင်းနေတာဒါကြောင့်မလို့ခေါင်းကြီးတို့တွေကငယ်ငယ်လေးတုန်းကအမေမွေးတုန်းကရုပ်ကလေးတွေအမေမွေးတုန်းကသေးသေးလေးပဲအဲ့ဒီတော့ဟာတွေကတစ်စက္ကန့်ပြီးတစ်စက္ကန့်ပြောင်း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 လာလိုက်တာအသက်40 50 60 80ဒီလိုရောက်လာတဲ့အခါကျတော့ကြတော့မှပြောင်းသွားတယ်လို့ထင်နေတာလူတွေကမဟုတ်ဘူးအခုစက္ကန့်ပိုင်းကိုကပြောင်းတယ်မတူဘူးအဲ့ဒီလိုသဘောလေးတွေကိုမြင်လာတာကဥရိယပြညာရင်တန်လာတယ်လို့ပြောတာအဲ့ဒီလိုမြင်အောင်လဲကြည့်ရဒီအတွေးလေးကိုလည်းတွေးပြရဒီအတွေးစီပံကံထဲအတွေးဖြစ်လို့ယောနိတော်မနတိကာရလို့ခေါ်တယ်လူရဲ့ဘဝကိုအပိုင်း7ပိုင်းပဲလာအရွယ်7ပါးအပိုင်းဆိုင်7နှစ်7ပိုင်းလိုက်ဟုတ်ကဲ့လားမွေးလာတဲ့အချိန်ကနေစပြီးတော့7နှစ်အရွယ်ရောက်လာပြီဆိုလို့ရှိရင်ဒါမန္တတကလို့ခေါ်တယ်အမတန်မှနုလေတဲ့အရွယ်ကလေးမန္တတကအကုန်လုံးစိတ်ဓာတ်ကလည်းနုနေတဲ့ရုပ်ကလေးကလည်းနုနုဖတ်ဖတ်ကလေးဖြစ်နေသေးတယ်မန္တတကစက္ကန့်ကနေပြီးတော့အနည်း20ရောက်တဲ့အခါကျတော့ခိတ္တဓာတ်ကကစားပြီးအဲ့ကျတော့အပျော်အပါအလွန်များတဲ့ခိအချိန်တိုင်းလို့ခေါ်တယ်။ဟုတ်ကဲ့လား။20နှစ်ကနေပြီးတော့အသက်30ကျတော့ဝဏ္ဏဓာတ်ကအဲ့ဒီအချိန်မှာထွားထွားချိုင်ချိုင်နဲ့အလှလေးကျက်တည်ရည်တိုးတဲ့အချိန်။ဟုတ်။အလှကျက်တည်လူတိုင်းလူတိုင်းဟာအလှကိုစီအဲ့ဒီအချိန်မှာရှိပါ။ရှိပါ။ဝဏ္ဏဓာတ်က32နှစ်ကနေ42နှစ်ကျတော့ခွန်အားမလားကြီးကောင်းလာလို့ဗလဒတကလို့ခေါ်တယ်။အသက်40ပြည့်အောင်အားကောင်းတယ်။အဲ့ဒါကြောင့်မလို့ထမရဲ့နောက်တိုင်းကလူတွေက40ကျော်မှဘဝစပယ်လေးပါလေးရှောက်ပြောနေတယ်။ခွန်အားလေးကောင်းတော့မန်ရစ်တာပေါ့။ဟုတ်ကဲ့။ခွန်အားလေးကောင်းတဲ့ဆိုမန်လေးကရစ်လာတယ်။40ကျော်မှဘဝစပြီကွာထင်နေတာ။ဘယ်ဟုတ်မှာကြောင်းနေတယ်40နှစ်က50ရောက်တာကြတော့ပညာသတ္တကလည်းအတွေးခေါ်တွေကောင်းလာတယ်အသိပညာတွေလူလောကကြီးကအတွေ့အကြုံတွေရလာတော့အရာရာမှာဆင်ញင်တိုင်းထွာလာတတ်တယ်အဲ့ဒီအချိန်ကပညာသတ္တကလို့ခေါ်တယ်52နှစ်ကနေ60ပြည့်ကြတော့ဟာနိတ္တတကလည်းကျလာပြီအဲ့ကြတော့ခေါင်းပေါ်က7လေးတွေကလည်းဖြူစားပြုလာပြီတစ်ချောင်းဖြူလိုက်တစ်ချောင်းဖြူလိုက်ဘုရားအလောင်းများကြတော့တစ်ချောင်းဖြူရတဲ့ချွေးပြန်တော့အောင်တော်ဝေကတွေဖြစ်တယ်ခုခေတ်ကလူတွေက10ချောင်းဖြူနေချွေးမပြန်ပါဘူးအေးသေးသေးပဲဆေးတောင်ဝယ်ပြီးတော့သိုးလိုက်အောင်ပဲဟုတ်ကဲ့ဆာပင်တောင်ဝယ်ပြီးတော့သိုးလိုက်လိုက်အောင်ပဲအနဲ့နဲ့ဘာဖြစ်လို့လဲဆိုဖြူတဲ့အပင်ကြီးကများတော့မကြောက်တော့တစ်ချောင်းလုံးကတော့ကြောက်အဲ့ဒါဟာနိတ္တကလို့ခေါ်တယ်30ရောက်4050တိကံနေပြီးတော့60အထိဟာနိတ္တကရော့ကြလာပြီခွန်အားသားတွေလည်းရော့လာပြီချုပ်ယုတ်လာချုပ်ယုတ်တဲ့အပိုင်းရောက်လာအဲ့ဒီဟာနိတ္တကကနေပြီးတော့တော့ဘုပဲကြတယ်60တိကံ80ရောက်လာတဲ့အခါကျဘဗ္ဗာကသတ္တကနည်းနည်းလေးခါလေးနည်းနည်းကောင်းကိုင်းတဲ့ရောင်ရောင်လေးဖြစ်လာ80လောက်ဆိုခါလေးနည်းနည်းကောင်းလာဟုတ်လား70ကျတော့ခါကုန်းသွားပြီတဲ့ဝေကတတကအဲ့ဒီကနေပြီးတော့70ကျော်လာတဲ့အခါကျတော့90ချီပါဖြစ်တာလို့ဆိုသူကတယနာဓာတကတဲ့အဲ့ရထဲမှာပဲနေတော့လားအဲ့ရထဲမှာရောက်သွားတယနာဓာတက90ကျော်လို့တရားရောက်တဲ့အခါကျတော့မောမှုဟာဓာတကဘာမှသိမသိတော့ကနနာရေတောက်ဖို့ရလည်းသိမသိတော့ထမင်းစားဖို့ရလည်းသိမသိတော့အသက်ကလေးပဲရှူနေ။ဟော။ဆယ်နှစ်ဆယ်နှစ်လူဘဝပြောင်းလဲနေတာဒီကိုကြည့်နော်။
Eri piang lue ni le de bori go chi di do. Oh, manda tadaka yodin nani ha, kida tadaka chi ma ba ba la, akong lo, pia si gori ba la, dui bi ba. Ta wibadana nyan, dwe, en ari piang lu, sen la bi la. Adi nyan sura, bambu bi ya le, a dui sura, mangan e a dui ha, amidama a ji ba. Mangan e a dui li ma, ma si u so yi. ที่เรียนเยอะสักอย่างละตามมาได้ที่ปีนตามมาเป็นกันบ้างพอทันอาชีพมาละมันกันเนี่ยดูเรื่องดูปีมามันกันเนี่ยมีสุรายมาแต่ยังวันนี้ดูเรื่องดูวิวิตรีมาเลยที่ได้เป็นทาราชิโกเอ๊ะแต่ก็จะคือเส้นนี้จะคือเส้นนี้จะคือวันนี้พี่รู้ลุยเบาะอ่ะยืดยาวมาเลยอันนี้ทารีนะที่เราชี้ที่เรามาละเราสุราเส้นยันเส้นได้ยัง เฮียมาไม่เหงาสุดแล้วปูพี่รอเช่นชาลาปูเสกมาใครมาใครมาสบชาลาไหนอ๋อเส้นทางด้วยข้อพิรักอ๋อเอวิปัตนาญาณยันตาลาวิสโลชินเส้นนี้สุดเอาจริงอันนั้นมากว่าเราแต่สักการณ์เดียวมาอย่าให้พี่ดีเปียตัวนั้นเลยเมียนวามีเอ็นจ้าวิปัตนาจารย์สักการณ์เดียวเมียนวามี ไอ้เรื่องเมียนนี่เลยข้าเจ้าถ้าอุริยาเบียนเนี่ยยินตามลาวิสุเรฆาน้องเป็นเจ้าบาปเชื่อพิชชาดองมาด้วยเราอภิเษกที่เวทด้วยบาปชิลุเมียนน้องอาจิลุพิชชาดองตรีมาทำไรไหนเราอภิเษกอะแต่ข้าเรื่องพยองพยองพยองเนี่ยพิเษกเนี่ยสุรอภิเษกที่เราละสุวาสุเทวเป็นเอเชียวิโรนั่งเลยนอนเลยเด็กข้าพิชชาพิชชาเนี่ย มีละฮะเจ็ดวันเลยในท่าไม่ดีหรอกละพิลละละไม่ดีเลยดอกเอร่าจ้ะดอกเพียงงานยังลูกคนเลยวิปัสสนาเนี่ยเช่นเอริยันชีออกมาถ้าอันนี้ส่งไปเพียงงานยังวิปัสสนาเนี่ยมาตัวดีอันนี้สายจะบอกได้ยังมาเช็คส่งไปเพียงงานยังนะตอนนี้แบบนี้เลยจะบอกว่าอันเจ็ดที่เนี่ยมาแบบนี้เลยจะบอกว่าที่ส่งยาวเลยจังเดือดเลยจังเที่ยวยาวเจ้าจ้าเลยก็ละ คันนี้สรุปว่าเส้นยันตรงนั่นเลยค่ะมาเอริเพียงก็สุดเลยอภิญญาเนี่ยมาตัวทุกที่ก็ยาวกว่าแล้วก็มีเอริยาวกว่าวิสุเรฆาจารย์อดีตเนี่ยนี่บาลีเวลาลงสูงเจ้าเสียยี่วันนะสุดเลยอดีตเนี่ยนี่คือเวลาบาลีเราเปลี่ยนนี่เลยอย่างยี่ที่ไรก็ชิมเจ้าเสียยี่เจ้าเสียลูกใครเห็นแบบมีมือกุกุ เจ้าเสียลูกมันมีอยู่ในมือเราดูดีฮะกุกุกุเข็มเสียลูกเชื่อเสียลูกมองเสียลูกมันมีอย่างอื่นละมีอะไรบ้างครับมีนี่แหละเอาละมองเสียลูกแล้วมีนี่เชื่อเสียลูกแล้วมีนี่ตัวบีรูมีนี่โอ้วิปัสสนาญาณยันตังลาบีสโลชินฮะเราคนนั้นก็พิจารณาดีกว่ามีนี่ด้วยจังเจ้าเสียลูกมีนละเจ้าเสียลูกมีนลาบีอ๋อเดินข้างเรือดีฮะ ยุติในนี้สุดาเต้อพี่มียาวลาลุมีลาลุเชนอันนี้รู้วันนี้แต่เราอพี่มียาเนี่ยแท้กันนี่เราอพี่ดีมียาเนี่ยเดียร์ดีกันนี่อันนี้เรียมียาลาวิสัยลุรีฮาเป็นลุเชนยาอุลาลุเชนนาราโมซิติคุณยาดาเวลุเชนเนี่ยข้าเจ้าอุบมาเวไอเนี่ยกันนี่เป็นทุกข์เส้นทางวิสุลุเชนเป็นนาตะกาบเอาชีเดียสุรามเส้นทางอุลาอีอพาวไลชาลา เอริแต่การบอกไม่ใช่นะปฏิเสธขันยังลูกคนเอริลูกบอกใช่ยังไงดีติงคารันดีอะไรเนี่ยนิราจาอ๋อนิทัปปีโอชิชิมมงยังเก่งปีโอวิปัสสนาญาณวิจิตรต่างอ๋อชิปปอนีเนี่ยสภาวะเดียร์ติงคารุเปขันยังลูกคนเอริติงคารุเปขันยังสุราวิปัสสนาญาณมันลังส่งนิเรียนยังไง เอริเดินเข้ารูปขันยังงานนี้มีอยู่ชิดจะตัวลูกเช่นอนุโลมัญญาอนุโลมัญญาที่ผู้เป็นการเนี่ยที่เป็นการอุจจาระเข้มเปรียดพอจระเข้มเปรียดสุดที่เป็นการงานเอเมดันเจ้าเสียก่อนเนี่ยเช่นมุขเช่นมือเอเมดันว่าเจ้าเดียร์นั่นเดียร์เลยที่เช่นมือสุดเลยวาวาเดียร์เลยกันให้เส้นเดียวที่เป็นการงานอันนี้เอเมดันยาเลย ผีปีโอเรโอปีโรชินนาเรนนาบีเอ็นเตเรโซที่แค่แค่เนี่ยที่เป็นการมาอย่างนี้สิเอริฮูเป็นการกูรู้ไหมฮูเป็นการเนี่ยเราทารีไม่ใช่กูอ๋อเอริฮูเป็นการสุดได้บังคับจอดนะ
哎，这包谷过去都好产的，后边刚刚年年来收的地下水，喏，也说不上好产的，阿弟一多个嘛都谷去看比较好产的，后边刚刚年年来收，那个目标了。第二刚刚等他那地下里头，把别的一堆掉，后边刚刚枯萎，后边刚刚枯萎，把那枯萎得他露的，哎，这得他俺都老蛮娘的。哎，你老妈娘说的，这咱天来天来的面呢，后边刚说的那边路，那面的也微的，那面的了，你把三面的都说，可是不说的，怎么话的呀？那面啊，哎，你可是不说那个那边路，面来天来的面呢？别看那时候，那时候你去的那里路，跨车来的，那边路路啊，还有就来了。啊，吃白来茶个，搁这屋个，吃白来茶，搁这屋说的谁个？哪个个？吃白来茶的，没谁个，哪个个？还有就比吉里那里个，吃西边来茶的，哎个，五百的那也出去难受的，五百的那年也就是吉里那里个白片来的，没那铺，也没有钱买，没铺也来茶来的来的，哪个个面多皮，没铺这个家嘛，没铺个嘛的，哪个个？家来年呐，这家来谁的？家来年呐，好苦的，蛮傻逼的，记得好个。那边有面包皮的，是不是？哎，也是一样嘛，那边有面包皮的呀。好了嘛，留来一个五百的呐，第六段的，第六段的。过夜，那人家嘛，那考虑啊，你比如给的，修砖砌桥的嘞，累个累活嘛，他妈的双阿的皮的。说他妈的双阿的个那几个，哎，你他妈的双阿的皮包那的谁的个？尾巴的那也还有皮差皮的，那些多了呀。他妈的个那几个偏伢的皮了，哎，偏伢的伢的个，现在现在多了呀。那时候有难说的，先看那里，那我穷人多的，那难说的对吧嘛？难说人原要就说的不啦？南宋人原要的路，尾巴在那路南宋人那边也好好。哎呀，咱们看一下那个尾巴在那路靠的，尾巴在那压力大点哦。小南路单也抓了一点看，该白路抓嘛嘞，先就标价。咱们看嘞，看那个，修山的那个那个嘛，对吧？修山的那个那个，咱们看。哦，他妈的，阿友皮都没加肉，但也见面也阿友皮都吃来，还有都吃都是。休息的，说的老干的嘛，啊，这他妈话的也都不是的。休来的累累也，下来的累累也，除累个累，体格多的，干也不打打，说的就不累也。哎，你累累个，不得把朋友带路跑嘞。哎，你那个那体的，哪里家那个干也不打打，有路靠的。哎，你那口送来的看见了，那个体专门对来的，那个那体的，把那口拢成走路，那那也那那带着的，干也不打打，有那也带着的，体的那样那也，那也体的那样也个有的呀，体来都体满对来他那个难的呀，是吧？修顿来的看，晒出来的看嘛，有那把呢，那那把见阿片不地道了，有那把呢，那那把对的，好个，哎那尾巴在那有带也抓了，困难中啊，你那个修人啊那边了，那没地方老不地道，那没不看我们抓着不，你那也留下来什么？就楼下的那个那梯的那样的也是娃娃的呀，梯来的一个叫地的是那娃娃的呀，地动物马来的，马来的一个叫有的样的那样带来抓的，那里也是娃娃有几啊？哦，楼下那个是玻璃吧？哦，娃有或者娃有，该要不拿来有干？说娃有或者娃有那个，来看那个是玻璃吧？那楼梯。他那个手臂的一个叫体力这个的爸爸拿都是拿对了，对了咯，累累也体力的呀，累也个有的呀，对来他讲那的呀是哦，他爸爸的呀，没丢了哩，都把拿都是拿念多了，哎，这都念多了，那那又怪多了就叫了，哎，这个的江湖送上来的看见了，累累修理的，谁家不都修理的呗？
ထိုလေးလေးကနေရဲ့အကြောင်းတရားပဲထိုလေးလေးကနာသီးရောက်ကိုထိလိုက်လို့ထိသိစိတ်ပေါ်တယ်ဆိုတော့ဟောထိသိစိတ်ကလေးကထိခြင်းလူတို့အကြောင်းကြောင့်ပေါ်တာပါလားလို့ဆိုတယ်အကြောင်းတရားလေးပါပို့ပြီးတော့သိလာတဲ့အခါကျတော့ဖြစ်စရာပရိက္ခာညာလို့ခေါ်တယ်အဲဒီကနေပြီးတော့ဆက်ပြီးတော့ဒါကကဝိပဿနာရဲ့အခြေခံဖြစ်သွားပြီးတော့ဆက်ပြီးတော့လေးလာလိုက်တဲ့အခါကျတော့လေးလေးကလည်းထိပြီးတော့ပျောက်သွားတယ် ที่ดีสิ่งเรียกได้ที่ดีเนี่ยเราเปี่ยวกว่าเลยที่ดีอ่ะชูไล่ลงที่ได้เลยนี่ก็ใช้ไล่ลงที่ได้เลยนี่ที่เอามาปาลาวุเนาะชูไล่ได้ไข่มาที่ไล่ได้เลยนี่เยที่ไล่ตาเลยก็จะส่งเปี่ยวกว่าเลยใช้ชูไล่ลงที่ไล่ตาเลยเยที่ไล่ตาเลยก็จะส่งเปี่ยวกว่าเลยไอ้ด้านนี้เนี่ยตะคุเนี่ยตะคุไม่ส่งพี่อ๋อทีโลเปี่ยวนี่ในตัวนี้กูชุเมียนน่ะรู้สึกตาอนิสสะก็เมียนน่ะรู้จ้อตา ไอ้เรื่องนี้เสร็จไปเสร็จสงสัยใจไล่ไปส่วนอนิสสัญญาณนี่ก็ปูพี่แล้วทิชาทิชาตระเณรน่ะแหละอ่ะผิดทางเนี่ยเป็ดทางนี้ตะคู่ตริปุตตาไตนี้ส่วนอุริยะพยัญชนะไอ้เรื่องนี้อัปเจตติยี้เป็นอายุยุคไหนต้องอ๋อเปลี่ยนญาณลาบิญาณญาณนี้ตีลาบิส่วนโลษิเป็นงาญาณส่วนคนน่ะไตเป็ดตัดดากะอุทธวิปัตตนาญาณนี้ก็นี้เออปริญญาทั้งหมดเนี่ยเปล่ามั้ยส่วนโลษิเนี่ยตัว อติตรงอยู่ปัญชาถ่าวิปัตตนาเนี่ยปัตตะละรู้สิณมัตติกะญาตปริญญาเด้ญาตสุดาติเสียยุคนั้นโปปริญญาปัญชาฤติเช่นปฐมโลกมาติเสียฤติอย่างลงผู้รู้ดิวิปัตตนาสะลงดิสิติเสียโหติอย่างลงออกมั้ยสะบ่ารู้ยุคเนี่ยนั้นเนี่ยโหติอย่างลงอ่ะยุคเนี่ยนั้นที่ติเสีย เอ้อล่ะโหตีล่ะจี้คนน่ะเราก็อ๋อเปี่ยวเลยโหมาเลยโหเปี่ยวเลยโหตุ๊ชาเลยโหดาเลนี่เปลี่ยนน่ะค่ะดาติเสียโหตีล่ะเปี่ยวเอ้อญาตปริญญาเอ้อนี่ติเสียนี้นี่อ่ะบ้าจองผิดเลยสุดะอาจารย์โหตีล่ะแหละญาตปริญญาเว้ยสาลุเปี่ยวมั้ยส่วนนามรูปปริเสรัญญายุคญาณโหคว่ปะตีได้ญาณเยอาจารย์เตียโหใต้ตีปิ๊ดตีได้ญาณเยดีนะครุหาญาตปริญญา ติเสียอะไรกูติได้ไปดีไปกูจ่อลงไม่อยากกูติเสียอะไรกูติปีได้ขาจ้ะรอบาดิตุ่ยล่ะรู้สึกบะเมยอะไรกูตุ่ยล่ะเนี่ยบะเมยกูสรว่าใส่แท้มาซ้มชะไตล่ะเนี่ยบะเมยนี่ด้วยจ้ะชันตารามะหุบกูบะเมยกูก็ทุกข์ปีนี่เลยสรว่ากูติล่ะเลยโธทุกข์ปีนี่ล่ะกูว่าบามาไม่ตัดไหนกูสรเนี่ยอนัตตะตะบอดิกูติล่ะเลยซ้มชะล่ะ เอ้อน่ะจ้ะตีระณปริญญาโตขอเลยตีระณปริญญาไปยောက်มาบะเมยราดิเมียนล่ะดิตีระณปริญญาอ๋อนอกไปจ้ะรอไอ้นี่บะเมยราดิโหเมียนล่ะได้อาคาจ้ะรออะยินต้องก็เมียได้รู้ทิ้งล่ะได้เฉิญนี้ดิเผชาไม่เป็ดไหนหรอกเป็ดไหนเลยอนิจจสุราเมียนล่ะเห็นอนิจจสุราเผ่ปี้ดาขึ้นตัวเลย ดุขขะကိုမြင်လာတာနဲ့တကြိုင်နဲ့ဒုက္ခဆိုတဲ့အတွေးတွေပျောက်သွားတယ်ဆိုတာဖယ်ရှားလိုက်တာအဲ့ဒါကိုတော့ပါဏပရိညာလို့ခေါ်တယ်ဒါဝိပဿနာအနေနဲ့၃ဘိုင်းပိုင်းပြီးတော့ဒီလိုကြည့်လို့ရတယ်ပေါ့ညာတပရိညာဘိုင်းတိရဏပရိညာဘိုင်းညာတဆိုတာသိတရားတွေကိုသိတာတိရဏပရိညာဆိုတာသိပြီးတော့ဆုံးဖြတ်နိုင် ဆုံးဖြတ်ပြီးတော့တည်တဲ့အပိုင်းအနေစာလို့ဆုံးဖြတ်တယ်ဒုက္ခလို့ဆုံးဖြတ်တယ်အနတ္တလို့ဆုံးဖြတ်တယ်ဆုံးဖြတ်ပြီးတော့တည်တဲ့အပိုင်းတည်ရဏပရိညာပါဏပရိညာဆိုတာကြတော့အတွေးတွေကိုဖယ်ရှားလိုက်ပြီးအခြင်းတွေကိုဖယ်ရှားလိုက်ပြီးအနိစ္စလို့သိလိုက်လို့ရှင်အနိစ္စပညာကိုဖယ်ရှားတယ်ဒုက္ခလို့သိလိုက်ဒုက္ခပညာကိုဖယ်ရှားပြီးတာဖြစ်တယ်အနတ္တလို့သိလိုက်လို့ရှင်အတ္တပညာကိုဖ
ไอ้ระปริญญาตัวนั้นก็ขอไอ้ระปริญญาตัวนั้นเนี่ยเอาลงตัวนี้ปหานะปริญญานี่ยึดบังมาดิเสนอสงวิปัสสนาก็นี่ไปกูตั้วတော့ဆိုไอ้ผู้ဆိုတာခုနကလူပဲဟိုဘက်ကလူကူးတော့နိုင်တယ်အရှင်ရောက်တယ်ခေါ်အေးဒါကြောင့်ဝိပဿနာဆိုတာဘယ်နေရာမှာပဲဖြစ်ဖြစ်လုံးလို့ရတယ် ထမင်းချက်ရင်ဟင်းချက်ရင်လည်းဝိပဿနာရှုလို့ရတယ်။ဒါဆိုဘုရားလက်ထက်တော်ခန္ဓာလာတော့ငါခြေဒီကာဆိုတဲ့အမျိုးသမီးလေးဟာငငယ်ကလေးကတရားဝါဒနာပါလို့အိမ်တော်မပြုတ်ခြင်းဘူးမိဘတွေက
ไอ้หนองชะไปไล่ดีแต่จ้ะไอ้หนองจ้ะกว่าพระเตยาโหเยรันตวาดาดีเลยวิปัสสนาลงงานโหไอ้มันนี่งานนี่เลิกเด้เยรันชุแต่เมเรดวอนี่โหสิญญ์เนี่ยตะนี้จ้ะแล้วละสัสสะนี้เยติโหเถอเด้แท้ไปแล้วจ่อไล่ตาแช่กันเนี่ยสู้ไปแล้วละสัสสะลั้นซั้นนี่เลยเห็นนี่เห็นเยติอ่ะนวดตวาดาโหเปลี่ยนไล่ได้อาการเนาะ ถ้าขันธ์กูมาชี้ได้ยุติในทีละบาเวลุสุบิรสิ่งที่ด้วยคนละเด็ดติญญาเนี่ยวิปัสสนาญาณเนี่ยชุบไล่ออกตัวฮะตอนแต่บางการนี้พี่เราสักการะกันอนาคตที่เราพิจารณาเนี่ยถ้าก็ที่เชื่อเนี่ยอนาคตพิจารณาเนี่ยเขาก็แล้วส่วนยังไม่ได้ตรงกันทีละเวลไอ้หนองยันตาจ้าบีไอ้มันนี้ทายงานนี้ตอนแต่บางพิจารณาเนี่ยปกุฎิมียาจีสักการะกันพิจารณาปกุฎิมียาจีอนาคตพิจารณาปกุฎิมียาจีเว้ย เอ็งจะว่าวิปัสสนาสุดาดูได้เอ็งจะมาเนี่ยอาจจะเลยวิปัสสนาเนี่ยในดูได้เอ็งจะพิจารณาเนี่ยอาจจะเลยเดี๋ยวดูเดี๋ยวเนี่ยไม่อยากจะรับรู้มันเล่ารู้ไม่อยากอาจจะเลยมันเล่าได้รู้เพียงรู้เขากันอาจจะก็รู้ได้แล้วแต่คุณสันดาไม่ใช่อิสันจิกาสันดาไม่ใช่แม้คนในบางกงยงวิโรธสุดาวน์อีดามีปงยันในบางนั้นเป็นเสียงฮอตุเป็นเสียงเล่าไปรู้เช่นนี้ละคุณเชื่อไหมถ้าเกิดว่าเช่นนี้เขากัน ปารมีสุดาคุณลงมาคุกจีนะเนาะอะคุณลงนี่ราดีเป็นปารมีเว้ปารมีสุดาเนี่ยจะต้องกุริยลงงานของปารมีขอรับตอนนี้เนาะยาวมาเว้ใช่หนี้ไม่ยาวคุณบริยามิวลาเจนุสิงโอ้หลานชาวตาละเปียหนี้ลาละที่หลานโยมน่ะยาวเด็ดเจ็บเย็นนาเก็ตเซเว่นเนี่ยลาละสังเกตเนี่ยลาละหลานชาวลาละน้ำมันมาบุษย์ยาวมาเว้ ไม่ยาวเลยที่ไม่ยาวเว้นเนี่ยใช่หนี้ไม่ได้ยาวเยอะเช่นไรนะสมมติยาวมากยาวเดี๋ยวไอ้ที่จะบอกได้เนี่ยดูได้แต่วิปัสสนาสุดาเนี่ยอะไรยุ่ยหนี้ไหมยิ่งตายยุ่ยหนี้ไหมส่วนเนาะอาทุกข์ที่พวกมันเลยดีเฉยชาหนี้ไหมส่วนเนี่ยอาทุกข์ที่พวกมันเลยเป็นเฉยไหมสิบเอ็ดวิปัสสนาชุดเราอย่างเนี่ย เสด็จตัวก้อนยี่เดียวเสด็จเป็นกุฏิบีโร่ปั้มเป็นนิรเวศจีบีโร่ปั้มเมืองนิรเวศยันตัวนั้นปั้มเมืองนิรเวศนอนบีโร่ช่วยจ้าตัวนั้นทารีก็เลยไปตุลุภูวิปัสสนาญาณชิตตัวนั้นไปพิสิกาโบราณีจะขาดว่าชิตตัวนั้นตัวนั้นจาวันนี้คู่บีโร่จาวันนี้ลูกคู่บีโร่ปงทาราหูมีอะไรขาดไปคนนั้นก็นั่งสันนิรเวศจาวันนี้ก็ปงทาราได้ขาดยูตัวนั้นมีอะไรดีเจ้า แต่ว่าวันนี้อะไรแบบนี้อุสุรสิ่งนี้เส้นจะมีวิปัสสนาญาณเจ็ดตัวอะไรมีอาชีพอะไรเอราวิปัสสนาสอนเป็นยามสุขชูนัยเนี่ยถ้าจะลูทรายเอ็ดเว้วิปัสสนาพิชิตดีนี่ละกองสมเนาะเอ้ยถ้าจะลูทรายเช็คเองตัวเองไม่ได้เอาเลยที่มีด้วยเหรอพระมีสวรรค์ตอนนั้นเราจีเนจูด้วยเลยใครขัดกาละหา วิปัสสนาเดียวเป็นพวกนี้พวกนี้สุราเดียร์ติยุวะเมติยุบีเอขันธ์วิปัสสนาเดียสุราไปรู้จุดยาริบุพเชกวาสีเลยสุราโกติชินาเลยพี่ว่าวิปัสสนาเจตสิงห์เจตเนี่ยสุโลชินิโกตัวเจเนสขันธ์ลัญญ์มอดเจ็บพี่ว่าเสวมีเลยตัวเว้ยไม่เกี่ยวกับวิปัสสนาเดียวเจโนยิวสีนี่เลยสุราอโลโลมีดาวพิจารณาเนาะเอริเจโมเดียสุโลชินิโน ดังนั้นเราอยากจะมาดีกว่าไหมเอ๊ะถ้าจะมาวิปัสสนาดีก็ต้องลัญญ์ยามองเจริญนะพี่เอ๊ะเมื่อใดมันยิ่งชันเนี่ยในบางสักครั้งในแต่เดียวกันนั่นก็สุดเลยที่มันมีอะไรตัววันเดียวเป็นคาราเดียร์เลยอารมณ์ชงยิ่งยามเช่นเดียวถ้าวันนั้นได้สักคาราพิจารณาเลยแต่ที่ทุกข์สุดเลยยิ่งชันในบางกุศลกุศลก็ยังพอพิวยามองเจริญจูโก้อารมณ์ในยามภาษีกงตี เกิดมิตรภูมิธรรมตัณฑ์วามยาสวามียังความ
dukkha tinga sa metta pounendu tinga ma manodara vita vetam pavayam tu sukhanaka metta pounendu tinga ma supongpo akmita daku yong yupa wengwila mene yong yin shayong pong soya jenyao Tavitajime otong nong dong yaswa tatwa doi Manodara di jinyat chusin ichi lindi yesin ji tien singalong di udo ji aiji atwendai Dukha pingata sentawara inyat jita taya puenlang chana dukha di udo kumodara javanodi Honglanda wangta shunyu womolu leye jinyu wejo pukwenya honi chive Tukanaka le ao le te yoshe tenjam piti di hudo jalanodi Pawa yandu kongswa metri chaymai yin ni javasi ko